ນີ້ເປັນເມນູໂປດຂອງລິນອີກເມນູໜຶ່ງເລີຍ. ເມນູນີ້ກໍເປັນໄດ້ທັງກັບຂ້າວແລ້ວກໍກັບແກ້ມເນາະ. ມື້ນີ້ກໍມາເຮັດກັບເຂົ້າລໍອ້າຍບ່າວນາດທຸກຄົນ. ມື້ນີ້ເຮັດເປັນກັບເຂົ້າເດີ. ກ່ອນຈະລົງມືເຮັດກໍຈະມາຕຽມເຄື່ອງຕຽມຂອງໄວ້ໃສ່ຕົ້ມຍຳກ່ອນ. ຊ່ວງນີ້ອ້າຍບ່າວນາດເພິ່ນກໍເລີກງານດຶກຊຸມື້ຊຸມື້, ເລີກມາທີລະທຸ່ມເຄິ່ງ ທຸ່ມ 40 ມີງານຕໍ່ນະ, ກໍແອບນອຍເພິ່ນຢູ່ເດ້ລິນນະ. ເຮັດງານຄົນລະກະເນາະ, ຜູ້ໜຶ່ງໄປຜູ້ໜຶ່ງມາ, ຂະໜາດຄຸຍກັນກໍຍັງໄດ້ຄຸຍກັນທາງລາຍອະ. ມາເຂົ້າເລື່ອງຕົ້ມຍຳຕໍ່ຈ້າ. ທີນີ້ນະ ລິນຈະຕົ້ມຍຳໃສ່ໃບກະເພົາ, ຕຽມຕະໄຄ, ໃບບັກກູດ, ຫອມແດງ, ແຕ່ວ່າມື້ນີ້ບໍ່ມີຂ່າເດີຈ້າ, ຂ່າເບິດ. ມະເຂືອເທດ, ບັກນາວ, ພິກ ລິນໃສ່ເປັນພິກຂີ້ໜູ, ຕອນຕຳລິນໃສ່ເກືອໄປນຳຈ້າ. ຄ້າງໝໍ້, ໃສ່ຕະໄຄ, ຫອມແດງ, ໃບບັກກູດ, ໃສ່ມະຂາມປຽກໄປນຳ, ແລ້ວກະໃສ່ຕີນໄກ່ທີ່ຕົ້ມໄວ້ແລ້ວ. ພໍໝໍ້ເດືອດກໍຈະໃສ່ພິກ, ປຸງດ້ວຍຜົງຊູລົດ, ຜົງປຸງລົດ, ເກືອນັ້ນໃສ່ໄປຕັ້ງແຕ່ຕອນຕຳພິກແລ້ວ, ນ້ຳປາ ດຽວຈະຊິມເບິ່ງກ່ອນ, ຖ້າມັນຂາດອີ່ຫຍັງບໍ່ພໍອີ່ຫຍັງກໍຈະປຸງເພີ່ມໄປອີກ. ຮູ້ສຶກວ່າມັນຍັງຈາງຢູ່, ລິນກໍເລີຍໃສ່ເກືອໄປອີກ, ແຕ່ວ່າຄວາມສົ້ມນະມັນເລີ່ມໄດ້ແລ້ວ, ກໍເລີຍຈະຕັກເອົາມະຂາມປຽກອອກກ່ອນ, ເພາະວ່າຍັງຈະໃສ່ບັກນາວອີກຢູ່. ແລ້ວກໍຈະໃສ່ມະເຂືອເທດກັບໃບກະເພົາ. ຊ່ວງນີ້ກໍຈະພາຍຸເຂົ້າເນາະ, ຂໍນອກເລື່ອງໜ້ອຍໜຶ່ງເດີຈ້າ, ຄືພາກສຽງມາຮອດຕອນນີ້ຝົນຕົກ, ທີນີ້ນະກໍຈະໄດ້ຍິນສຽງຝົນແດ່ເດີ. ລິນໃສ່ພິກປົ່ນໄປອີກ ເພີ່ມຄວາມແຊບ, ຢາກກິນແບບແຊບໆຫັ້ນນະ, ແລ້ວກໍຕົບທ້າຍໃສ່ບັກນາວ, ປິດແກັສ, ບີບບັກນາວໃສ່. ເສັດລຽບຮ້ອຍຈ້າ, ຕົ້ມຍຳຂາໄກ່ ເມນູໂປດເລີຍນະເນຍ, ມັກກິນຫຼາຍຈ້າລິນນະ. ເຮັດເປັນກັບເຂົ້າ ຫຼືວ່າຈະເປັນກັບແກ້ມກໍໄດ້, ແຕ່ວ່າມື້ນີ້ເຮັດເປັນກັບເຂົ້າຈ້າ, ເຮັດກັບເຂົ້າລໍອ້າຍບ່າວນາດ. ມື້ນີ້ເພິ່ນເລີກງານໄວ ຫຼັງຈາກທີ່ເລີກງານດຶກມາຫຼາຍມື້. ຄລິບນີ້ກໍໄປແລ້ວເດີ, ດຽວຈະໄປເຮັດຕໍ່ອີກໜຶ່ງເມນູກ່ອນຈ້າ.